ชโพลีพุทธภาอมีชดอดีกงดีปเซทงเอชดอดีกงดีปเซทงเอชดอดีกงดีปเซทงเอชกเมมูสวงเอตันซงเอชกเมมูสวงเอตันซงเอชกเมมูสวงเอตันซงเอชดานาထိုကူဝငဲ့ဆိုထိုတာနာထိုကူဝငဲ့ဆိုထိုတာနာထိုကူဝငဲ့ဆိုထိုဝီယေထိုဝီယေထိုဝီယေဒိုကိုအိုစီးခွက်ဒိုကိုအိုစီးခွက်ဒိုကိုအိုစီးခွက်ထိုမူနာလင်းဝက်ထိုမူနာလင်းဝက်ထိုမူနာလင်းဝက်ထိုမူအော့အော့ငဲ့ထိုမူအော့အော့ငဲ့ထိုမူအော့အော့ငဲ့နားကျဲกว่าနားကွဲกว่าငဲ့ခါနာကျဲกว่าနာကွဲกว่าငဲ့ခါနာကျဲกว่าနာကွဲกว่าငဲ့ခါထိုလဲခပြိုင်းအောင်ထိုလဲခပြိုင်းအောင်ထိုလဲခပြိုင်းအောင်ထိုပနာအေစားရာစေရထိုပနာအေစားရာSay ye. Chobana e sara. Say ye. Toki. Ouching it. Toki. Ouching it. Toki. Ouching it. Soga e. Jedini. Soga e. Jedini. Soga e. Jedini. So wa ha.几根？数瓦哈？几根？数瓦哈？几根？托基？在主约？托基？在主约？托基？在主约？托啥车？南比索？托啥车？南比索，托啥车？南比索，托布啊，当，托布啊，当，托布啊，当，罗达，林达，罗达，林达，罗达，林达，拉嘎纳。ลีโนบลากานาลีโนบลากานาลีโนโชทอโกชิงเฮซุโชทอโกชิงเฮซุโชทอโกชิงเฮซุโชดาเบงเอโชดาเบงเอထိုတာဘဲငဲထိုတာထောကိုငန်းထိုတာထောကိုငန်းထိုတာထောကိုငန်းထိုကွာခလငူထိုကွာခလငူထိုကွာခလငူထိုရုတ်ကွာကြိုးချာငဲ့ထိုရုတ်ကွာကြိုးချာငဲ့ထိုရုတ်ကွာကြိုးချာငဲ့ထိုပလီဘလောပြန်လွာထိုပလီဘလောပြန်လွာထိုပလီဘလောပြန်လွာထိုပဝီငုံထိုပဝီငုံထိုပဝီငုံထိုကကေ
ခုထိုကကေခုထိုကကေခုထိုကျတာလီကာထိုကျတာလီကာထိုကျတာလီကာဆော့ကဆော့ကျက်စင်ဆော့ကဆော့ကျက်စင်ဆော့ကဆော့ကျက်စင်လီဝါခိုစုံကောင်းဖြူလီဝါခိုစုံကောင်းဖြူလီဝါခိုစုံကောင်းဖြူပေါ်လေဘလီဘလောဝါစင်ယောပေါ်လေဘလီဘလောဝါစင်ယောပေါ်လေဘလီဘလောဝါစင်ယောထိုဒီတီရေဘဲထိုဒီတီရေဘဲထိုဒီတီရေဘဲထိုလေဝါဗျိုင်းထိုလေဝါဗျိုင်းထိုလေဝါဗျိုင်းထိုလူဂျုံငဲ့ထိုလူဂျုံငဲ့ထိုလူဂျုံငဲ့ထိုလီခဆုံထိုလီခဆုံထိုလီခဆုံထိုဂောလာဥငဲ့ကလောအုပ်ထိုဂောလာဥငဲ့ကလောအုပ်ထိုဂောလာဥငဲ့ကလောအုပ်ထိုခိုဟီစာဘူးတောင်ထိုခိုဟီစာဘူးတောင်ထိုခိုဟီစာဘူးတောင်ထိုတလေတိတောင်းငဲ့ထိုတလေတိတောင်းငဲ့ထိုတလေတိတောင်းငဲ့ဖြီတာစုလီရွှေပြည်စုံငဲ့ဖြီတာစုလီရွှေပြည်စုံငဲ့ဖြီတာစုလီရွှေပြည်စုံငဲ့